जल्दी जल्दी खेल आरंभ करो हल्ली दुली कौन सब आसुचो येनी संगे संगे संध्या हो जिवो हौ हौ तू ताले टीम भाग करे होय रे काहे कि मो डांगुआ को खेलाउ ना सब दिन ताको तड़ी दउछ काका से जमा खेलेनी खाली हमको हैरान करे नाइ से हैरान करबनी आजी ताको खेलाओ रे बापा जदी हैरान कले अरे कहली परा हैरान करबनी मु आजी तम सह क्रिकेट खेलिबे रे बापा देखिबी से केमिति हैरान करबे रे बापा ओ कक्का तुमको बैट धरी आसे काना कहिलु बैट त धरी आसेनी अरे तमे की खेल खेलुछ हो आम बेले आमे फाउंगा को बैट करी गोटमा को बॉल करी क्रिकेट खेलथले रे बापा मु खाली ठाए ठाए छक्का चौका कसी दे जा रे बापा आओ देखिया केते तक्का मारलु तो केला आती की नाई नाई आम पटे डांग बंसी काका खेलिबेनी से तम पटे खेलंतु नहीं नहीं मो बापा जो पटे रहबे मु से पटे जम्मा रहबिनी ताको बैट तो जम्मा बॉल बाजिबनी बस चुप हे की खेले रे बापा गला मामू को बॉल को मु बाड़ेई परिबिनी कि ताको जोरे भी पकेई परिबिनी कोन करिवि हस अरे आम पटे आउ के रहिबे आ आ मु रहिबे अरे प्रेट भी आसी खलिया को हौ सुन आमे हेलु मु चंदू नेउळ नब काका आ प्रेत नाउ आमेलु मु गिंडू चिंटू बंसी काके और डेंगो हो ठीक अछि हौ एबे टच पकेबा देखे ए डीएसएल खोर एपड़ साधा सेपड़ चित्र डाके तोर कोन पड़िबो चित्र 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 ए सादा पल्ला आमे टच जितिलु हमर बैटिंग हे हे धित्री के चित्र बटे पड़लानी सदा बटे पड़ले हो हाय रे तते किए कहला टच डाकिबा को बैट रे गोटे बॉल बाजिबनी बाहरी पड़ेला कैप्टन हवा तमे खेलमो आओ तबु दाग आओ देली कलली दथ बोले मैच आमलो लास्ट को बैटिंग देली कले अंदा लाई दियो बॉल देखा दियोली हौ हौ मु कीपिंग करूची हला डेंगो तू पॉइंटर रो भूता तू लंगा बुझे नेवलो तू सेपटे लेग साइड रो हां बंसी के तमे थर्ड मान जाओ अरे को मियाने ओहो से कीपर पछो गला ए गेंडू तू बॉल पकेइलु चल चंदू तोर मोर बैटिंग जिबा 100 मारी के आसीबा हला हौ ठीक अछि चले तबु ले दी दा पक्केली मैंने देखी की बॉल पकड़ के लास्ट बॉल ले चारी अले हाथ लो काटी गले ला ला ए चला के दाउती कोन की रे 6-4 दबु ना कोन अरे ताको फुलटा जबका से हाथ को क्या चटकी रे ताऊ ताऊ हे अरे कोन ऊपर उठ गेला ए क्या तो होई जबा बाबा क्या धर बाबा हमारे बॉल जाउची क्या धर आउट रे आउट नहीं ये कोन लुंगी टे क्या धरछ क्या तो हाथ रे धरे जाए लुंगी रे नुहे मु आउट नुह नहीं तू आउट आ लुंगिला क्या तो दल्ला अबली अभी तो बैटिंग काल अबल थल्ला हां ठीक अछि मु बैटिंग करछि आउ लुंगी रे धरले क्या हबनी गेंडू भाई मु बॉल पकेबी मते ओवरटा बॉलिंग करबा को दियो आ लाई आ तू पकेले खाली मादा कायु तू कोन एनु आ माड़ खाउतलु की हो पक्का विशु भाई खेल थर मो बॉल पक्का रे पो मते बॉल कर देला रे आउट आउट गेला विशु भाई अरे नेवड़ो तू बैटिंग जा हो हो इरा डांगा अरे तू बॉलिंग करूछु हो पक्का लो छुआ पक्का आज देख तो बॉल केमती मारी के पूरा छोटा कर देबी हां रहा तत केंदी बोल्ड करछ देख इरा बांचा ने छुका
ନେଳ ଭାଇ ମୋ ବଲ କାଇଁ ଛକା ମାରଲୁ କୁକୁରେ କି ଆଇ ସେଠି ନେଲୁନି ଖେଳ ଯାଇକି ନା ଭଲ ବଲ ପକଉନୁ। ଏଇଠି ନେଳ ଭାଇ ଆଉ ଯଦି ମୋ ବଲ କୁ ଛକା ମାରିବୁ ସତ କହୁଛି ତୁ ଆମ ଘରେ ଆଉ ଜମା ରହିବୁନି। ଇରେ ବାଛା କଣ କରିବି? ହଉ ଚାରି ମାରିବି ଆଉ। ଏଥର ମୁଁ ବୋଲିଂ କରିବି। ହଇରେ ଏତେ ୱାଇଡ କଣ ପକାଉଛୁ? ତୁ ପୋଲିଓ ଖାଇନୁ କିରେ? ଆରେ ନଟିଆ ଆରେ ଇଏ କଣ ବଲ ପକଉଛୁ? ଖାଲି ଓସାରିଆ ଓସାରିଆ ୱାଇଡ ଭତ୍ତା ଉପରେ ଭତ୍ତା ଦଉଛୁ। ମୁଁ କଣ 60 ବର୍ଷର ବୁଢା? ଆରେ ଚନ୍ଦୁ ତୁ କାଲି ସେଠୁ ୱିକେଟ ଜଗି ଠିଆ ହରେ ଆହୁରି ଇନ୍ଦ୍ରାବାସ ଟାଗୋର ସୋସାଇଟି ମିଳିବ। ଆରେ ତାକୁ ସ୍ଲୋ ବଲ ପକା କ୍ୟାଚ ଦବ। अरे लत्या दाल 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 बोले काट ले लत्या बोले क्या दइला ले बोले क्या मेन टकटा मला गांती दला ले ए हे तते कहली सेठी विकेट जगी ठिया हो तते किए कहउथला बुलेयाकू क्या तू उठियला तो आ मूड आउट हे ମୋ ମୁହଁରେ କଣ ଛାପ ପକାଉଛ? ତମ କାନରେ ସିନା ମୋବାଇଲ ଲଗେଇଛ, ଆଖିରେ କଣ ମୋବାଇଲ ଲଗେଇଛ? ଦେଖା ଯାଉନି ତମ ଆଖି କି? ଆରେ ଧନ ମୁଁ ଖେଳିବାକୁ ଯାଉଛି ବା। ତମେ ଖାଲି ଭଗବାନଙ୍କୁ ପ୍ରାର୍ଥନା କର ମୁଁ ଖାଲି 4 ବାଡେଇକି ମାରିକି ପୁରା ଫଟେଇଦେବି। ହଉ ଏଥର ଛକା ମାରିଲୁ ଦେଖିବା। ଟିକେ ରହିଲ ବଲଟା ଆସୁଛି ତ। ଆରେ ହେ ଏଗୁଡା ଖାଲି ଛକା ମାରୁଛି। ହେ ତମକୁ କାହାକୁ ବଲ ପକେଇ ଆସୁନି? ଦିଅ ମୁଁ ପକେଇବି, ଦେଲ ଇଆଡେ। କିପର ବୋଲିଂ ନାହିଁ, ହବନି ହବନି। କିଏ ଗଲେ ନି ଧୋନି ପରେ କିପିଂ କରି ବୋଲିଂ କରୁଥିଲେ। ତୁ କର କର ଯା ଯା। ହଉ ନବ କକା ଏଥର ତମକୁ ମୁଁ ବୋଲ୍ଡ କଲି ହେଲା। ଯେତେ ବଲ ମାରିବା କଥା ମାରେ। ए जल्दी बोल दे एपड़ दे ए आउट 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 अरे मते रन आउट कर दलु। ମୁଁ କୋଉଠି ତମକୁ ଆଉଟ କଲି? ତମେ ତ ଖାଲି ଫୋନ ରେ ଧନ ଧନ ହେଲ। ଆଉ କଣ ବଲ ପାଖରେ ତମର ମନ ରହୁଛି ଯେ ଖେଳିବ? ବେତ ତୁ ଆସେ ବ୍ୟାଟିଂ କରିବୁ। ନେଉଳ ଭାଇ ଏଥର ଆସିଲୁ। ହଉ ହଉ ଏଥର ଦେଖେ ତତେ କେମିତି ଆଉଟ କରୁଛି। ଏଥର ନେଉଳ ଭାଇକି ଆଉଟ କରିଦେ। ପୁଣି ମାରିଲା। ହଉ ରହରେ ପୁ ତୁ ଆମ ଘରକୁ ଚାଲେ, ତୋ କଥା ବୁଝୁଛି। ଏବେ ଓଭର ସରିଲା, ତାଙ୍କର 55 ରନ୍ ହେଲା। ଆରେ 56 କଲେ ଜିତିବ। ଏ ପ୍ରେତ ବଲ ପକା। ସାଙ୍ଗମାନେ ନୂଆ ବର୍ଷ ଆସିଗଲେ ତ ଏବେ ସମୟ ଆସିଛି ନୂଆ ନୂଆ ଡିଜାଇନର ଟି ସାର୍ଟ ପିନ୍ଧିବାର। ତ ଆଦି ଆଦଲ କଲନ୍ତୁ ନଟିଆ ଆଉ ଗେଣ୍ଡୁ ଟି-ଥାଟ thopika.com ଲୁ ଆଉ ଆମ ମେନ୍ ଟୋକା ଟି ସାର୍ଟ ପିନ୍ଧି ଆପଣ ମାନେ ବି ମେନ୍ ଟୋକା ହେଇଯାନ୍ତୁ। ଡେସ୍କ୍ରିପସନ ଲିଙ୍କ ଅଛି, କ୍ଲିକ୍ କରନ୍ତୁ। ଆଉଲେ ମୁଁ ବ୍ୟାଟିଂ ଦାଉତି। ए तू आगो बोलिंग जाइछु परा, मु एथर बैटिंग जीबी। ଆରେ ମୁଁ ପଛରେ ବୋଲିଂ କରିଥିଲି ରେ ବାପା, ଏବେ ରନର ଯାଉଛି। ବାପା ବାପା ମୁଁ ଯିବି। ଯା ଜଗିବୁ, ମୋ ଅନୁକୂଳଟା ବିଗିଡି ଦେଲା ରେ ବାପା। चिंटू एथर बाड़ा तते दी बोल्ड न करछि मो ना प्रेत नुह। ए हे बिसु तो धरी पाइलो नी की कीपर हेचु के जानी। तू कुआडे बॉल पकाउछु कि रे? टंबा ठी तू देखि पकाउनु, सीधा पका। मते तो देखा जाउनी। सुने से जोटी छिड़ा हैजी ता गोड़ को मारे। हां ठीक अछि एथर देखे। आलो बोलो मो गोइठी फटाई देला रे। ओहो ओहो हौ मु बोलिंग करूची।
ନଟିଆ ତୋ ଆଡେ କ୍ୟାଚ୍ କଲା ଧର ଧରେ ବାଉଳାରେ ଖସିଲେ ଆଉ ଏଇନା ତ ଧରି ଦେଇଥାନ୍ତି ଆଉ ଏଇଟା ଆଉଟ ସେ ତମ ପିଲା ବୋଲି ଜାଣିକି ଛାଡିଦେଲା ନଟିଆ ଏଇଟା ହବନି ଆରେ ନାଇଁ ରେ ମୋ ଗୋଡଟା ମୋଡି ହେଇଗଲା। ହଉ ରେ ପୁଅ ରହ ଆମ ପିଲା ବ୍ୟାଟିଂ କରୁ ଦେଖିବୁ ଆମେ କେମିତି କ୍ୟାଚ୍ ଛାଡିବୁ ଆଗୁଆ ରୁଲ କାଢୁଛୁ ନାଇଁ ରହିତା ଏହେ ଆଉଟ ହେଇଗଲି ରେ। ଏ ଇଏ ବି ଆଉଟ ହେଇଗଲା। ରାକୁ ଜମା ଖେଳ ଆସିନି ଆଉ। ହଉ ମୁଁ ଯାଉଛି। ବଂଶୀ କାକାକୁ କେମିତି ଆଉଟ କରୁଛି ଦେଖ ଯା ମା ଆଉଟ କରିବୁ ଆଉ ଆଇଛୁ ଆଉ ଆରେ ଏ କଣ ଖାଲି ବାଡଉଛନ୍ତି ହଉ ଲାଷ୍ଟ ବଲ୍ ଆରେ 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 ଜଲ୍ଦି ଆ ଜଲ୍ଦି ଆ ବାପା ଦୌଡ଼। ବାପା ତମେ କଣ ପୁରା ଓଭର ଖେଳିକି ଲାଷ୍ଟ ବଲ ସିଙ୍ଗିଲ ନେଇ ଯାଉଛ? ତମେ ଏକା ବ୍ୟାଟିଂ କରିବ ଆଉ ମୁଁ ଏ ପଛରେ ଖାଲି କଣ ଠିଆ ହେବି? ଆରେ ଆମେ ମ୍ୟାଚ୍ ଜିତିବା ଦରକାର ନା ତୁ ବ୍ୟାଟିଂ କରିବା ଦରକାର ହଉ ଏଥର ତମେ କେମିତି ସିଙ୍ଗିଲ ନବ ମୁଁ ଦେଖିବି। ବଂଶୀ କାକା ବଢିଆ ବ୍ୟାଟିଂ କାକା ଲାଷ୍ଟ ବଲ୍ ସିଙ୍ଗଲ ନେଇଯାଅ ଆରେ ହେ ଏ ବଂଶୀ କାକା କଣ ଖାଲି ବାଡଉଛନ୍ତି। ଆରେ ରେ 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 ଆରେ ଚକା ପକେଇ କଣ ବସିଗଲୁ ଯା ସେପଟକୁ ନା ନା ମୁଁ ଯିବିନି। ତମେ ଲାଷ୍ଟ ବଲ ଠୁକୁରେଇକି ସିଙ୍ଗିଲ ନେଇଯିବ ଆଉ କଣ ମୁଁ ଭକୁଆ? ତୁ ଜଲ୍ଦି ବଲ୍ ଦେ ଯା ବଂଶୀ କାକା ରନ୍ ଆଉଟ୍ ଓହୋ ଆରେ ସତରେ ଏଟା ମାରୁଆଟା ଆଉ ସେଇଥିପାଇଁ ୟାକୁ ଖେଳଉନାହାନ୍ତି କେହି ଯା ଏବେ ବ୍ୟାଟିଂ କରିବୁ ଯା ଏଥର ବଢିଆ ହବ। ମୁଁ ସବୁତକ ଓଭର ଖେଳିବି। ନୋଳ ଭାଇ ବଲ ପକା ଦେଖେ ମୁଁ କେମିତି ଆକାଶକୁ ବଲ ଉଡଉଛି। ଇରେ ଡାଙ୍ଗ କଣ ଗୋଟାଏ ବଲରେ ଆଉଟ ହେଇଗଲୁ ଆଜି ତମ ଟିମ୍ ହାରିଯିବ ରେ ରେ ଡାଙ୍ଗ ଛି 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 ମତେ ବୋଲ୍ଡ କରିଦେଲା ନେଉଳ ଭାଇ। ବାପା ତମେ ନେଉଳ ଭାଇକୁ ତା ଘରେ ଛାଡି ଦେଇ ଆସ। ସେ ମତେ ଜାଣି ଶୁଣି ଆଉଟ କରିଦେଲା। ବଲ ପଛେ ଦେଖା ଯାଉନି କଣ ନା ଆଉଟ କରିଦେଲା। ମୁଁ ତୋଠୁ ହେଲେ ଭଲ ଖେଳୁଥିଲି। अरे लत्या देख मैच टा आम लेवल भलता गलती बुझलु तोर बॉल जदी भल की बालया ताले खेल जितिया ମୋ ଉପରେ ଛେड़ ନା ଦେଖ ମୁଁ କଣ କରୁଛି। अले लत्या बॉल टा देखि के बाललु अले तू थब वाला काय उला कॉल गेले लाल थिंगल मत दे আরে এটা খনিটা রে নটিয়াକୁ নমা আউট করো না আর সে বল খাই খাই ওভার শট দেব ए नटिया आउ 9 रन रहिला जितिबाकू तो बैट रे जदी न बाजुची सिंगल नेकी गेंडू को छाडुनु खेलिबाकू ହଉ ଆସେ लाली आज गात वाले दे ओभर सरीगला लास्ट ओभर जितिबाकू 8 रन दरकार अले ओवर थली गला लत्या तू पुनी टाइकले लइलु 8 रन लइला सिंगल दे नले बाला बुझिलु ହଉ ବାଡଉଛି अरे नटिया डेथ ओवर मो आबुडे पड़िला तते आउट न करिची मो ना भी चंदू नुह अरे ताको सिंगल दउनु दीटा बॉल लॉस हेलानी गला एथरो मैच हारिले छे हाँ रे बापा लास्ट बॉल आउ 8 रन दरकार रन हब जे हमें आउ जितिबा କିନ୍ତୁ ଶୁଣିଲୁ
କଣ ଲାଗିଲେ ଆଉ କାହିଁକି ଡାକିଲୁ ଏଇ ତ ବି ମିସ୍ କଲେ ଯେ ଆଲିକି ଗଲକୁ ପଳେଇ ଆଉ ଲାତ ବାଲା ହାତ ଲଲ ଆଉ କଲ ଜିତିଆ ଆରେ ଶୁଣୁ ଗୋଟେ ଆଇଡିଆ ଅଛି। ଠିକ ଅଛି। ଆରେ ଚନ୍ଦୁ ଜମା ୱାଇଡ୍ ପକାନା ଷ୍ଟମ୍ପ ମୂଳକୁ ମୂଳକୁ ମାରେ। କିନ୍ତୁ ଦୌଡ଼ ଦୌଡ଼ ଦୌଡ଼। ଆରେ ବଲ୍ ଦିଅ ଆରେ ରନ୍ନାଉଟ୍ କରି ବଲ୍ ଦଉନୁ ବଲ୍ ଦଉନୁ। আরে এইটি কোউটি বল আসিলা না কোন হ্যাঁ আ বল পরে সেপটে কোয়াড়ে থিব আরে দেখুন খোঁজ রে জলদি খোঁজ রন আউট কর আরে কাই মিলুনি তো আরে দৌড়ি দৌড়ি 8 রান নেই যাও রে এ নটিয়া কিন্তু দৌড় দৌড়। দাউলতে আরে বলটা জলদি দিও রে সবু রন নেই গলা আরে দিও রে খোঁজু না কাই আরে পেত আরে খোঁজ সেপটে কোউটি আছে দেখ দেখ টিকে দৌড় নটিয়া ভাই গেন্ডু ভাই তু भी দৌড় 4 5 6 7 8 এ আমি জিত গেল এ আমি জিতি গলি। ಅಲ್ಲ ದಿತ್ತಿಗಲ್ಲ ಅಲ್ಲ ಬ್ಯಾಟ್ ಇಲ್ಲ ಮೇನ್ ಜಗತ್ತ ಆಮಲ್ಲ ಕೆಲ ಕಲಿದಲ್ಲ ಅತ್ತಲ್ಲ ಈಗಲ್ಲ ಅತ್ತಲ್ಲ ଗଲା ଯା ସେମାନେ ଦୌଡ଼ିକି 8 ରନ୍ ନେଇଗଲେଣି ବଲ୍ ଏମାନେ ଖୋଜିକି ପାଉନାହାନ୍ତି। ଆରେ ଅନ୍ଧାର ହେଲାଣି ପରା ଜମା ଦେଖା ଯାଉନି। হ্যাঁ আরে তোতে সেমিতিরে কোউ দেখা যায় কি কইলা কোন না ଅନ୍ଧାର ହେଇଗଲାଣି আর খোঁজি তো পারুনু কইবু সিধা কথা ଆଉ ତତେ ତ ନହେଲେ ଦେଖା ଯାଉଥିବ ଆଉ ଗୋଟେ ଆଖି ଉପରକୁ ଗୋଟେ ଆଖି ତଳକୁ ବେଶୀ କଥା କହୁଛୁ। ଆରେ ନଟିଆ ବଲ୍ କାହିଁକି ରେ? এইট বল। ଆରେ ଏଇଠି ବା ବଲ କେହି ଖୋଜିକି ପାଇଲନି କଣା ଗୋରାକ ସବୁ। ঠিক ଅଛି ଆମେ ତ କଣ ତତେ ଦେଖାଗଲାନି କି? ଦେଖିଲ ତ 8 ରନ୍ କଣ 80 ରନ୍ ଥିଲେ ବି ଆମେ ଜିତି ଯାଇଥାନ୍ତୁ। ଲତି ଆମଲ ମେନ୍ ଜଗತ್ತ ତାକୁ କିଏ ଅଲେଇ ପାଲିଅ ନା ପାଇଲାଲିଅ